يا إثيوبيانا يا سودان هزبوتشن تتكامي ميادرق يا يبس ترانسپورت لجمر نو يا فيدرال ترانسپورت بالسلطان يلا كلن مرجان دم يملكتو هلتون اغروش بمنگر ترانسپورت زرف لما قنان يتي ميشتلو زجيجتوش يتدرق نو كنغ جمرو لولت قنات با عدي ساباي ميدرقو يا بالسلطانو نا يا سودان لو اكام بودن ويتم يا زجيجتو عند اكال نو تبلوال بو يتم هلتو اغرات اغل قلوت اساتاتو نا بمي جمر بات هوني تالي مككر يدرقال تبلو نمي تبقو اند بالسلطانو مرجا سمنتو بولتو اغرات يمي وسن بيهون በኢትዮጵያ በኩል በያዝነው በጀት አመት ለማስጀመር ፍላጎቱ እንዳለም ተቀምጧል። በዩቲዩብ በሁለቱም ሀገራት የጉዞ መነሻና መዳረሻ የሚሆኑ አካባቢዎችን ለይቶ ውሳኔ ይሰጣል ተብሎ ይጠበቃል። አዲስ አበባ፣ ባህር ዳር ወይም ጎንደርን የጉዞ መነሻ በማድረግ በአማራጭነት በኢትዮጵያ በኩል መቅረቡን ያገኘነው መረጃ መለከታል። የትራንስፖርት አገልግሎቱ መጀመር ለአገሮቹ ህዝቦች ከመሰጠው የመጓጓዣ አገልግሎት በተጨማሪ የደረቅና የፈሳሽ እቃዎች ዝውውር እንዲያደርግም ያስችላል። በአገሮቹ መካከለ ረጅም እድሜ ያስቆጠረው ግንኙነታቸው ለማሳደግና የንግድ ትስስሩንም ለማሳደግ የሚያስችል መሆኑ ታምኖበታል። የሁለቱ ሀገራት የንግድ ኢንቨስትመንትና የህዝብ ለህዝብ ግንኙነት በየአመቱ በፍጥነት እያደገ መጥቷል። በአሁኑ ወቅትም 14 ቢሊዮን ብር የሚጠጋ ካፒታል ያላቸው 289 የሱዳን ኩባንያዎች በኢትዮጵያ ተሰማርተዋል።